อ่ะมาป้าตายแล้วสิครับพี่ตะคุละไม่เกลียดเตี่ยวนี่เนี่ยตะเซ็งหยอกจ้าเตี่ยวกูไอ้โหลสะสั่นเสียเอาเนี่ยหยอกจ้าสุล่ะเบ้อยู่เว้ยพี่หยอกจ้าใส่สิดิอะแต่อยู่ที่นี่ล่ะพี่มาတော့อุปมาชาตะนั้นมาเนี่ยเองลิ้นซันอยู่ลิ้นขွေးเนี่ยญาสุล่ะผิดไม่ป่าวมั้ยลิ้นเมียติอเปียวลิ้นเลวะให้บ่สู้มาไอ้ลิ้นเนี่ยกวยหรอตะคุละให้โหลขอจ้าไอ้บ่ไปทุษาดิโหกันนี่ไม่เปียวใจเมียอ้ายสิโหสร้างไว้ไปสั่
ਵਾਹ ਕੀ ਲੈ ਸੁਣਾਲੇ ਨੀ ਬਜ਼ਤ ਹੈ ਤੁਹਾਡੇ ਸਕਲੋਂ ਡੇਠੇ ਜਾਨ ਹੈ ရှင်တိထားသလိုကျမတခုလက်ရှင်တို့ပြောသလိုအဲ့ဒီတခုလက်မိမဝေအမြဲတမ်းလိုနေရဆိုတော့အမှန်ပဲလုံးမလုံးတိန်းထောင်ချင်ရတော့ကျွန်တော်လူတက်လိုက်တော့တမီးကတခုလက်ဆိုတော့ယောက်ျားလေးနေနဲ့ပျော်ပယီနေရတော့ရောတဝင်နေရတော့ view site ပါတမီးရဲ့ဘုဒ္ဓခါကျွန်တော်ပြောတဲ့ကိစ္စဘောတူလဲဆိုရင်ဒီတိုင်ခိုင်မလဲတော့လက်ဆောင်လူတိုင်းလူတိုင်းမှာလူဝချက်ပူစီရှိရတယ်အဲ့မဲ့တကယ်ကြတော့အခုမကတဲ့မြစ်တာနဲ့ပြောတော့ဒုရချက်များစွာရှိနေကြတာအချစ်စွာအဝါရဲ့ခါတင်အစိတ်အတောက်တွေနာကျင်ခံစားရတာပါပါလီဖုံးအုပ်ထားတယ်တခါရဲ့အလွာလေးတစ်ခုလိုပါပဲထောင်နေတဲ့ကိုလက်မကိုချိုးပြီးတော့လက်သေးမစောင့်မိပါစေနဲ့မောင်အနေနဲ့တခါတလေတွေးသားဆန္ဒတောင်းကြလာတဲ့အချိန်မျိုးမှာကို့ဆန္ဒကိုပြည့်အောင်ဖြည့်ဆည်းပေးနိုင်မယ်လို့ရှာမိတာမောင်မားလားအားရပျော်စရာလားစိတ်ညစ်စရာလားဆိုတာကိုဝေခွဲမရသေးတဲ့အချိန်မှာပဲတခုလဲဆိုရဲပုံမှန်နဲ့ဒီမအိမ်ကိုပြန်လာခဲ့